ພີ່ນ້ອງ ມື້ນີ້ຍາຍເຈ້ຍຊິພາໝູ່ມາຕົ້ມອັນຂ້ອງແຂ້ງ ຫຼື ຄິງຂ້ອງນະພີ່ນ້ອງ. ຄິງຂ້ອງເຄິ່ງກິໂລ ໃສ່ນ້ຳກາຍເຄິ່ງໝໍ້ພີ້ລະ ແລ້ວກະໃສ່ເກືອລົງໄປໃຫ້ໝໍ້ຟົດເຕັມທີ່ກ່ອນເດີພີ່ນ້ອງ ຈັ່ງເອົາອັນຂ້ອງແຂ້ງລົງໄປ. ເປັນຫຍັງ ທ່ານມັນຊິຕິດໝໍ້ພີ່ ຕົ້ມລົງໄປເລື້ອຍໆ ປະໄວ້ຈັກໜ້ອຍ. ຖ້າມັນສຸກມັນຊິເປັນຈັ່ງໃດຍາຍເຈ້ຍ? ຖ້າມັນສຸກມັນຊິຟູຂຶ້ນເລີຍ ມັນຊິຟູຂຶ້ນມາໃນໜ້າໝໍ້ ຄືພີ່ນ້ອງເຫັນນີ້ລະ. ມັນເລີຍເຮັດຈັ່ງໃດ ປະໄວ້ 5 ນາທີສາກ່ອນພີ່ນ້ອງ ໃຫ້ມັນກັບມັນສຸກ ມັນສຸກແລ້ວມັນຊິເປັນໃສໆ ພີ່ນ້ອງ. ເອົາມາລ້າງຈັກສອງສາມນ້ຳ ແລ້ວກະແຊ່ນ້ຳເຢັນໄວ້ຈັ່ງຊີ້ລະພີ່ນ້ອງເອີຍ. ບາດນີ້ເຮົາກໍໄປທຳຫົວກະທິ ຄ່ຽວນ້ຳຕານ. ໃສ່ນ້ຳຕານ ຍາຍເຈ້ຍໃສ່ນ້ຳຕານລົງໄປ ແລ້ວກະໃສ່ນ້ຳຕານປີບພ້ອມພີ່ນ້ອງ ແລ້ວແຕ່ຜູ້ມັກຫັ້ນນະ ພີ່ນ້ອງມັກສ່ຳໃດກະໃສ່ລົງໄປໂລດ. ໃສ່ເກືອລົງໄປຈັກໜ້ອຍ ເກືອຈະໄປເພີ່ມຄວາມເຄັມປະແຫຼມ ແລ້ວກະຈະໃຫ້ລົດຊາດທີ່ໄປຕັດກັບຫວານ ມັນຈະທຳໃຫ້ຂອງຫວານແຊບເພີ່ມຂຶ້ນພີ່ນ້ອງ. ນີ້ເດ້ ຂອງແຂງທີ່ສຸກ ແລ້ວກະລອງເບິ່ງຖ້ວຍນ້ອຍໆ ໃສ່ນ້ຳເຊື່ອມລົງໄປ ແລ້ວໃສ່ກະທິສົດລົງໄປພີ່ນ້ອງ. ເຮົາມັກຈັ່ງໃດເຮົາກະກິນຫັ້ນນະພີ່ນ້ອງ ມັນແລ້ວແຕ່ຢູ່ຜູ້ມັກ. ເຮັດຂອງກິນ ຫຼື ເຮັດຂອງຫວານ ມັນບໍ່ມີຜິດມີຖືກ ແຕ່ວ່າມັນຢູ່ທີ່ເຮົາວ່າເຮົາຊອບຈັ່ງໃດ. ແຕ່ວ່າມັນກະມີແບບຢ່າງວ່າ ເຮົາຊິເຮັດໄປຈັ່ງໃດຫັ້ນນະພີ່ນ້ອງ. ຍາຍເຈ້ຍວ່າກະທິບໍ່ພໍ ຍາຍເຈ້ຍກໍເລີຍເພີ່ມກະທິໄປອີກຈັກໜ້ອຍ. ຖ້າເຮົາແຊ່ນ້ຳໄວ້ ມັນຈະຂຶ້ນຟູພີ່ນ້ອງ ມັນຈະບໍ່ກະດ້າງ. ລອງເອົາໄປເຮັດເບິ່ງເດີພີ່ນ້ອງ ແບ່ງປັນວ່າ ໂອ້ ໃຫ້ເທີ ອັນເຮັດຄືຍາຍເຈ້ຍເບິ່ງກ່ອນນາ ໃຫ້ເທີມັນດີ. ອັນນີ້ເຮົາກະ ພໍມັນເຊັດໂຕລຽບຮ້ອຍແລ້ວ ເຮົາກະກວນວຸ້ນລຽບຮ້ອຍ ໃຫ້ມັນເຊັດໂຕຈັກໜ້ອຍກ່ອນເດີ ເພາະວ່າຢ່າຟ້າວເອົາລົງໄປໃສ່ເລີຍ. ຖ້າເຮົາເຮັດເທວຸ້ນໃສ່ຖາດລຽບຮ້ອຍນີ້ ເຮົາເອົາສາຄູລົງໄປເລີຍນີ້ ມັນຊິໄປກອງຢູ່ໃຕ້ເບິດພີ່ນ້ອງ. ໃຫ້ມັນເກີດຄວາມໜືດໄວ້ຈັກ 10 ນາທີ 10 ຫຼື 15 ນາທີ ໃຫ້ມັນເກີດຄວາມໜືດຄວາມເຢັນຈັກໜ້ອຍ ເຮົາເລີຍເອົາຂອງແຂງໄປຂະຫຍາຍ ຂະຫຍາຍ ຂະຫຍາຍ ມັນຍັງບໍ່ນອນກົ້ນເບິດຫັ້ນນະພີ່ນ້ອງ. ມັນຍັງແບບຂະຫຍາຍໄດ້ທົ່ວເຖິງ. ບາດນີ້ພໍເປັນແລ້ວ ມັນເຢັນແລ້ວ ຍາຍເຈ້ຍເອົາເຂົ້າຕູ້ເຢັນ 2 ຊົ່ວໂມງກໍເຢັນ ແລ້ວກໍເລີຍເອົາອອກມາປາດລອງເບິ່ງພີ່ນ້ອງ. ສີສັນກໍໜ້າກິນຢູ່ເດ້ ເພາະວ່າຍາຍເຈ້ຍບໍ່ເຮັດອ່ອນນະ ເຮັດໃຫ້ມັນນຸ້ມໆຈັກໜ້ອຍ ເກັບໄວ້ໄດ້ນານເດ້ນີ້ພີ່ນ້ອງ. ແຕ່ວ່າເຮືອນຍາຍເຈ້ຍມັນບໍ່ໄດ້ນານດອກ ເພາະວ່າຫຍັງ ມັນມີແຕ່ຄົນມັກຂອງຫວານ ລູກຊາຍກໍມັກຂອງຫວານ ແມ່ກໍມັກຂອງຫວານຫັ້ນນະພີ່ນ້ອງ. ເຮັດນີ້ວ່າເກັບໄວ້ໄດ້ນານ ບໍ່ນານຈັກເທື່ອພີ່ນ້ອງ ມື້ໜຶ່ງກໍເບິດ ບໍ່ຮອດມື້ທີສອງຊ້ຳພີ່ນ້ອງເອີຍ. ລອງເຮັດເບິ່ງເດີພີ່ນ້ອງ. ອັນນີ້ຄືໄອ້ກວນວຸ້ນຄິງຄອງ ກວນວຸ້ນກະທິ ແລ້ວກໍເອົາຄິງຄອງລົງ ເອົາຂອງແຂງລົງໄປໃສ່. ເຫັນບໍ່ ຕາແຊບຢູ່ເດ້ພີ່ນ້ອງ ລອງເບິ່ງເດີ ມັນກິນມັນຈະນຸບໆ. ແຕ່ວ່າໄວລຸ້ນນີ້ເຂົາມັກໆເດ້ພີ່ນ້ອງ ແບບວ່າມັນແປກໃໝ່ຫັ້ນນະພີ່ນ້ອງ. ປົກກະຕິຍາຍເຈ້ຍກໍເຄີຍກວນໃສ່ແຕ່ໄຂ່ນະ ບາດນີ້ກໍເລີຍມາ ໂອ້ຍ ມີຂອງແຂງກໍລອງໃສ່ຂອງແຂງເບິ່ງກ່ອນນາ. ແຕ່ວ່າເຮົາຕ້ອງເອົາໄປແຊ່ມັນຟູນ້ຳກ່ອນເດ້ ຕົ້ມສຸກລຽບຮ້ອຍກໍແຊ່ມັນຟູນ້ຳກ່ອນ ຊະມັນກໍຈະເກີດຄວາມກະດ້າງ. ເຫັນບໍ່ ເຮົາເອົາມືລົງໄປນີ້ກະເປັນບໍ່ແຊະນ້ຳຫັ້ນນະພີ່ນ້ອງ. ວິດີໂອນີ້ຂອບຄຸນຫຼາຍໆເດີຈ້າ ທີ່ເບິ່ງວິດີໂອໃຫ້ຈົນຈົບກໍໄດ້. ລອງເອົາໄປເຮັດເບິ່ງເພື່ອຄວາມແປກໃໝ່ໃຫ້ລູກໃຫ້ຫຼານຈ້າ.